ܡܬܡܨܝܢܬܐ ܝܠܗ ܕܛܘܦܢܐ ܕܒܪܝ ܒܟܠ ܥܕܢܐ، ܘܝܢܐ ܩܢܛܢ̈ܐ. ܛܘܝܒܐ ܘܡܗܕܪܬܐ ܝܠܗ ܐܢܢܩܝܬܐ ܩܐ ܡܒܨܪܬܐ ܕܚܪܒܐ ܘܚܡܝܬܐ ܕܐܢܫ̈ܐ ܒܫܠܡܘܬܐ. ܕܝܡܘܢ ܡܘܕܝ ܝܠܗ ܒܪܝܐ ܒܕܘܟܬܘܟܘܢ، ܒܐܘܪܚܐ ܕܡܗܡܙܡܬܐ ܥܡ ܡܘܬܒܐ ܕܘܟܬܢܝܐ ܝܢ بلدية ܘܥܡ SES. ܡܨܠܘܢ ܡܢ internet ܬܘܠܚܡܐ ܝܢ تطبيق ܕHazards Near Me، ܘܡܘܪܘܢ ܠܦܢܝܬ̈ܐ ܕܓܫܩܬܐ ܝܢ watch zones ܩܐ ܡܩܒܠܬܐ ܕܡܥܝܪܢܘܬܐ ܘܙܘܗܪ̈ܐ ܪ̈ܘܫܡܝܐ. ܫܘܦܐ ܪܘܫܡܝܐ ܕܡܟܬܒܐ ܕܡܘܙܓܐ ܒܬ ܡܚܙܐ ܥܠ ܓܫܩܝܬ̈ܐ ܘܙܘܗܪ̈ܐ ܕܛܘܦܢܐ. ܩܐ ܫܠܡܘܬܐ ܕܝܘܟܘܢ ܒܘܫ ܨܦܝܝ ܝܠܗ ܕܦܠܛܝܬܘܢ ܡܢ ܕܦܝܫܝܬܘܢ. ܛܘܦܢ̈ܐ ܟܐ ܗܘܝ ܩܠܘܠܐ، ܥܡܘܩܐ، ܡܓܢܓܙܢ̈ܐ ܘܩܢܛܝܐ. ܬܫܡܫܝܬ̈ܐ ܕܥܪܨܬܐ ܝܢ طوارئ ܡܬܡܨܝܢܬܐ ܝܠܗ ܕܠܐ ܡܨܝ ܡܛܝ ܠܘܟܘܢ ܒܥܕܢܐ ܕܛܘܦܢܐ. ܥܒܘܕܘܢ ܚܘܟܡܐ ܝܢ ܬܓܒܪܬܐ، ܡܬܚܡܢܘܢ ܡܘܕܝ ܒܬ ܣܢܩܝܬܘܢ ܘܫܩܘܠܘܢ ܦܘܣܩܢܐ ܐܝܡܢ ܒܬ ܐܙܠܝܬܘܢ. ܬܚܡܢܘܢ ܐܘܦ ܚܝܘܬ̈ܐ ܝܢ ܚܝܘܢ̈ܐ ܕܝܘܟܘܢ. ܬܓܒܪܘܢ ܚܕܐ ܕܘܟܬܐ ܕܐܙܠܝܬܘܢ ܦܝܫܝܬܘܢ ܕܝܠܗ ܪܚܩܐ ܡܢ ܕܘܟܐ ܕܛܘܦܢܐ، ܐܝܟ ܥܡ ܚܙܡܢ̈ܐ ܘܚܒܪ̈ܘܬܐ. ܡܦܠܚܘܢ ܬܓܒܪܬܐ ܕܐܝܬܠܘܟܘܢ ܘܫܘܬܦܘܢ ܠܗ ܥܡ ܒܢܝ̈ ܒܝܬܘܬܐ، ܚܒܪ̈ܘܬܐ ܘܫܒܒ̈ܐ. ܚܘܫܘܢ ܫܘܦܐ ܐܠܟܬܪܘܢܝܐ ܕܬܫܡܫܝܬ̈ܐ ܕܥܪܨܬܐ ܝܢ طوارئ ܕܐܘܚܕܢܐ ܕNew South Wales ܩܐ ܡܘܕܥܢܘܬܐ ܒܘܫ ܪܒܬܐ. ܐܢ ܣܢܝܩܐ ܝܬܘܢ ܥܘܕܪܢܐ ܝܢ ܗܝܪܬܐ ܡܢ ܬܫܡܫܝܬ̈ܐ ܕܥܪܨܬܐ ܝܢ طوارئ، ܩܪܝܡܘܢ New South Wales SES ܥܠ 132 500. ܝܢ ܓܘ ܐܝܟܢܝܘܬܐ ܕܐܝܬܠܗܘܢ ܩܢܛܐ ܥܠ ܚܝܘܬܐ، ܩܪܝܡܘܢ 000. ܡܘܪܘܢ interpreter ܘAssyrian ܐܢ ܣܢܝܩܐ ܝܬܘܢ ܠܚܕ ܬܪܓܡܢܐ. ܐܚܬܘܢ ܡܗܘܕܪܐ ܝܬܘܢ؟